ܒܕܐܗܐ ܝܘܡܐ، ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܒܗܘܝܐ ܚܕܒܫܒܐ ܕܬܠܬܐ ܕܨܘܡܐ ܡܪܢܝܐ، ܡܢ ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping، ܫܩܠܐ ܝܘܢ ܕܐܗܐ ܦܪܣܬ ܩܕܡܝܬܐ ܩܕ ܫܟܪܢ ܠܡܪܝܐ ܩܕ ܩܡ ܗܝܪܢ ܐܗܐ ܬܫܡܫܬܐ ܝܢ ܐܗܐ ܚܠܡܬ ܩܕ ܥܒܕܚ ܠܗ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ. ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܫܡܢܝܗܝ ܦܝܫ ܠܗܘܢ ܡܘܕܟܪ̈ܐ ܓܘ ܪܙܐ ܩܕܝܫܐ. ܦܪܝܫܐܝܬ ܩܐ ܒܝܬܘܬܐ ܕܡܢܚܐ ܩܫܝܫܐ ܐܒܪܗܡ ܒܫܘܢܝܐ ܕܟܠܦܬܗ ܡܢܚܬܐ ܘܕܝܥܐ، ܩܐ ܒܢܘܢܗ، ܩܐ ܒܢܬܗ، ܩܐ ܟܠܬܗ، ܡܪܝܐ ܡܢܝܚ ܠܗ ܥܡ ܟܐܢܬ̈ܐ ܘܥܡ ܙܕܝܩ̈ܐ، ܘܩܐ ܟܠܗ ܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ ܩܕܝܫܐ ܕܡܪܝܐ ܡܢܝܚ ܠܗܘܢ. ܗܪ ܗܕܟ ܙܐ ܩܐ ܕܐܢܝ ܕܝܢܐ ܡܪ̈ܥܐ ܓܘܢ، ܟܕ ܨܘܠܐ ܠܢ ܘܛܠܒ ܠܢ ܕܡܪܝܐ ܐܠܗܐ ܝܗܒܠ ܠܗܘܢ ܒܣܝܡܘܬܐ ܘܚܘܠܡܢܐ ܕܦܓܪܐ ܘܕܢܦܫܐ. ܥܓܘܒܐ ܝܘܚ ܒܓܢܢ ܐܝܡܢ ܕܒܚܙܝܐ ܝܘܚ ܩܕ ܐܕܝܘܡ ܒܥܒܪܐ ܝܘܚ ܓܘ ܚܕܒܫܒܐ ܕܬܠܬܐ ܕܨܘܡܐ. ܟܕ ܠܐ ܐܘܐ ܐܪܒܥܒܫܒܐ ܕܝܠܗ ܒܐܬܝܐ ܘܕܒܬܪ ܡܢܗ ܒܬ ܗܘܐ ܝܐܡܪܚ ܠܗ ܦܠܘ ܝܢ ܦܠܓܐ ܕܨܘܡܐ. ܟܕ ܥܓܘܒܐ ܝܘܚ ܕܐܟܝ ܗܕܟܐ ܐܢܝ ܥܕܢܬ̈ܐ ܘܐܢܝ ܝܘܡܢ̈ܐ ܒܥܒܪܐ ܝܢܐ ܗܕܟܐ ܡܠܝܙܬܐ، ܩܕ ܒܪܢܫܐ ممكن ܠܐ ܝܠܗ ܒܪܓܫܐ ܒܓܢܗ ܡܘܕܝ ܝܢܐ ܥܠܬ̈ܐ ܝܢ ܡܘܕܝ ܝܢܐ causes ܝܢ ܡܘܕܝ ܝܢܐ أسباب ܕܐܢܝ ܝܘܡܢ̈ܐ ܕܗܕܟܐ ܕܝܢܐ ܒܓܠܕܘܬܐ ܒܥܒܪܐ. ܪܒܐ ܡܢܢ ܒܠܟܐ ܒܚܫܒܐ ܝܢܐ ܩܕ ܝܠܗ ܣܒܒ ܝܢܐ ܐܢܫ̈ܐ busy ܝܢܐ ܓܘ ܫܘܠܢ̈ܐ، ܒܠܝܓܐ ܝܢܐ ܒܫܘܠܢ̈ܐ، ܚܝܘܬܐ ܗܕܟܐ ܡܥܒܘܕܐ ܝܠܗ. ܐܝܢܐ ܐܢܐ ܗܡܫܐ ܬܘܢܝܐ ܝܘܢ ܘܐܡܝܪܐ ܝܘܢ ܩܕ ܐܚܢܢ ܝܘܚ ܓܘ ܕܐܢܝ أزمنة أخيرة. ܐܚܢܢ ܒܚܝܐ ܝܘܚ ܓܘ last days. ܐܚܢܢ ܒܚܝܐ ܝܘܚ ܓܘ ܝܘܡܢ̈ܐ ܐܚܪܝܐ ܕܫܘܢܝܐ ܘܦܪܩܬܐ ܕܐܗܐ ܥܠܡܐ. ܐܝܬܠܢ ܡܠܦܢ̈ܐ ܦܪ̈ܝܫܐ ܕܝܢܐ ܗܘܡܙܡܐ ܒܣ ܕܐܢܝ ܡܢܕܝܢ̈ܐ. ܐܝܢܐ ܡܢ ܩܕܡ ܕܐܬܢ ܠܕܐܝܢ ܒܬ ܚܙܚ ܡܫܝܚܐ ܒܓܢܗ ܐܠܗܢ، ܐܝܡܢ ܕܗܡܙܘܡܐ ܝܠܗ ܒܣ ܕܐܬܝܬܗ، ܐܝܡܢ ܕܐܬܐ ܓܗܐ ܬܪܝ ܡܢ ܫܡܝܐ، ܗܡܙܘܡܐ ܝܠܗ ܒܐܡܪܐ ܝܠܗ ܝܘܡܢ̈ܐ، ܕܐܢܝ ܝܘܡܢ̈ܐ ܟܠܗ ܒܬ ܦܝܫܝ ܡܘܟܪܝܐ. ܐܢܝ ܝܘܡܢ̈ܐ ܒܬ ܦܝܫܝ ܡܘܟܪܝܐ ܒܘܬ ܚܛܪ ܕܐܢܫ̈ܐ مؤمنين، ܒܘܬ ܚܛܪ ܕܐܢܫ̈ܐ ܕܗܘܝ faithful، ܒܘܬ ܚܛܪ ܕܐܢܝ ܐܢܫ̈ܐ ܕܝܢܐ ܡܗܘܡܢ̈ܐ، ܝܘܡܢ̈ܐ ܐܠܗܐ ܒܬ ܡܟܪܝ ܠܗܘܢ. ܘܐܢܝ ܝܘܡܢ̈ܐ ܒܕܘܙܘܬܐ ܒܚܙܝܐ ܝܘܚ ܕܝܢܐ ܒܟܪܝܐ. ܠܐ ܝܘܚ ܒܪܓܫܐ ܒܓܢܢ، ܬܪܘܫܒܐ ܒܥܒܪܐ ܝܠܗ ܒܚܙܝܐ ܝܘܚ ܓܢܢ ܐܚܢܢ ܓܘ ܬܪܘܫܒܐ ܕܡܢ ܒܬܪ ܡܢܗ. ܡܪܝ ܐܦܪܝܡ ܪܒܐ ܕܝܠܗ ܚܕ ܡܠܦܢܐ ܓܘ ܐܒܗܬ̈ܐ ܕܥܕܬܐ ܕܡܕܢܚܐ، ܒܟܬܒܐ ܝܠܗ 300 ܫܢ̈ܐ ܡܢ ܒܬܪ ܡܫܝܚܐ، ܡܨܚ ܐܡܪܚ 340 ܫܢ̈ܐ، 350 ܫܢ̈ܐ ܡܢ ܒܬܪ ܡܫܝܚܐ. ܒܐܡܪܐ ܝܠܗ ܒܝܘܡܢ̈ܐ ܐܚܪܝܐ ܫܢܬܐ ܒܬ ܗܘܝܐ ܐܝܟ ܝܪܚܐ، ܘܝܪܚܐ ܒܬ ܗܘܐ ܐܝܟ ܝܘܡܐ، ܘܝܘܡܐ ܒܬ ܗܘܐ ܐܝܟ ܣܥܬ. ܐܕܝܘܡ ܓܫܩܘܢ ܐܚܢܢ ܠܐ ܝܘܚ ܒܚܝܐ ܓܘ ܕܐܢܝ ܙܒܢ̈ܐ ܡܘܚܒ̈ܝ؟ ܠܐ ܝܘܚ ܒܚܝܐ ܓܘ ܕܐܢܝ ܐܗܘܠܬ̈ܐ ܗܕܟܐ ܕܝܘܡܢ̈ܐ ܩܒܪܚ ܒܥܒܪܐ ܝܢܐ؟ ܐܝܢܐ ܡܢܝ ܝܠܗ ܡܢܢ ܬܚܡܘܢܐ، ܡܢܝ ܡܢܢ ܒܪܓܫܐ ܝܠܗ ܒܚܙܝܐ ܝܠܗ ܩܡܘ ܐܢܝ ܡܢܕܝܢ̈ܐ ܒܗܘܝܐ ܝܢܐ؟ ܚܪܬܘܢ ܙܒܢ̈ܐ ܥܠ ܥܝܢܐ ܕܡܛܝܬ، ܐܒܗܬ̈ܐ ܕܝܢ ܒܐܡܪܐ ܝܢܐ. ܫܘܠܡܐ ܕܙܒܢ̈ܐ ܐܠܢ ܒܡܛܝܐ ܝܠܗ. ܓܫܩܘܢ ܐܕܝܘܡ ܡܘܕܝ ܝܠܗ ܒܪܝܐ ܓܘ ܥܠܡܐ. ܓܫܩܘܢ ܐܕܝܘܡ ܡܘܕܝ ܝܠܗ ܗܘܝܐ ܓܘ ܐܝܪܢ. ܓܫܩܘܢ ܐܕܝܘܡ ܕܐܟܝ ܐܬܪ̈ܘܬܐ ܕܝܢܐ ܚܝܠܢ̈ܐ ܡܨܝܐ ܝܢܐ ܩܕ ܙܒܛܢܝ ܠܐܬܪ̈ܘܬܐ ܕܝܢܐ ܢܒܝܠ̈ܐ، ܝܢ ܐܬܪ̈ܘܬܐ ܕܝܢܐ ܙܒܘܢ. ܟܠܗ ܐܢܝ ܒܚܙܝܐ ܝܘܚ ܪܒܐ ܡܢܢ ܦܫܡܚ، ܪܒܐ ܡܢܢ ܥܓܙܚ. ܩܡܘ ܐܢܝ ܡܢܕܝܢ̈ܐ ܩܘܘܡܐ ܝܢܐ؟ ܩܡܘ ܡܘܬܢ̈ܐ ܒܗܘܝܐ ܝܢܐ؟ ܩܡܘ ܓܘܢܩ̈ܐ ܒܡܝܬܐ ܝܢܐ؟ ܩܡܘ ܚܡܬ̈ܐ ܒܡܝܬܐ ܝܢܐ؟ ܩܡܘ ܝܠ̈ܐ ܙܥܘܪ̈ܐ؟ ܩܡܘܕܝ ܪܒܐ ܓܗ̈ܐ ܒܚܙܝܐ ܝܘܚ أوبئة، ܒܚܙܝܐ ܝܘܚ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ ܒܐܬܝܐ ܝܢܐ؟ ܟܠܗ ܒܫܩܠܐ ܝܘܚ ܘܒܚܙܝܐ ܝܘܚ ܒܥܝܢܐ ܕܓܢܢ، ܐܝܢܐ ܗܝܟ ܥܕܢܐ ܠܐ ܝܘܚ ܒܪܓܫܐ ܠܓܢܢ ܩܕ ܡܘܕܝ ܝܢܐ ܥܠܬ̈ܐ ܝܢ ܡܘܕܝ ܝܢܐ ܣܒܒ̈ܐ. ܐܢܝ ܝܢܐ ܐܢ ܙܒܢ̈ܐ ܐܚܪ̈ܝܐ ܡܘܚܒ̈ܝ. ܐܢܝ ܝܢܐ ܐܢ ܙܒܢ̈ܐ ܐܚܪ̈ܝܐ، prophets، أنبياء، ܢܒܝ̈ܐ ܢܘܒܝ ܠܗܘܢ ܒܘܬ ܕܝܗ. ܒܬ ܗܘܝ ܟܦܢ̈ܐ، ܒܬ ܗܘܝ ܡܘܬܢ̈ܐ، ܒܬ ܗܘܝ ܪܘܕܢ̈ܐ، ܒܬ ܗܘܝ ܦܠܫ̈ܐ، ܡܫܝܚܐ ܐܡܝܪܗ، ܒܬ ܗܘܝ ܡܪ̈ܥܐ ܒܫܘܦܐ ܒܫܘܦܐ. ܟܠ ܐܢܝ ܒܚܙܝܐ ܝܘܚ ܒܐܬܝܐ ܝܢܐ ܥܠܢ، ܐܚܢܢ ܕܝܘܚ ܒܚܝܐ ܓܘ ܕܐܢܝ ܙܒܢ̈ܐ. ܐܝܢܐ ܡܢܝ ܝܠܗ ܒܪܢܫܐ ܐܝܟ ܒܐܡܪܐ ܝܘܢ ܒܪܓܫܐ ܝܠܗ؟ ܡܢܝ ܡܢܢ ܒܚܙܝܐ ܝܠܗ ܐܢܝ ܡܢܕܝܢ̈ܐ؟ ܒܚܙܝܐ ܝܘܚ، ܐܝܢܐ ܠܐ ܝܘܚ ܒܪܓܫܐ. ܒܚܙܝܐ ܝܘܚ ܚܕܪ̈ܘܢܢ ܘܒܪܝܫܢ ܒܐܬܝܐ ܝܢܐ، ܐܝܢܐ ܗܪ ܐܚܢܢ ܒܟܠܝܐ ܝܘܚ، ܠܐ ܡܪܐ ܐܚܢܢ ܕܝܘܚ ܝܬܝܒܐ ܠܐܟܐ، ܐܝܢܐ ܥܠܡܐ ܒܚܙܝܐ ܝܠܗ ܟܠ ܐܢܐ ܡܢܕܝܢ̈ܐ، ܐܝܢܐ ܬܚܡܢܬܐ ܠܝܬ ܠܗ أبداً. ܣܒܒ ܬܚܡܢܬܐ ܕܒܪܢܫܐ ܓܘ ܕܐܗܐ ܕܘܢܝܐ ܝܠܗ materialism ܐܚܟܝ. ܬܚܡܢܬܐ ܕܒܪܢܫܐ ܓܘ ܕܐܗܐ ܕܘܢܝܐ، ܕܐܟܝ ܡܨܢ ܡܢܬܢ، ܕܐܟܝ ܡܨܢ ܗܘܐ ܠܝ ܫܘܦܢ̈ܐ ܨܦܝܝ، ܕܐܟܝ ܡܨܢ ܗܘܐ ܠܝ ܒܬ̈ܐ، ܕܐܟܝ ܡܨܢ ܗܘܐ ܠܝ ܕܘܠܬܐ، ܕܐܟܝ ܡܨܢ ܡܩܡܢ ܠܗܘܢ ܒܢܘܢܝ ܩܕ ܡܛܝ ܠܚܕܟܡܐ مراتب ܪܒܐ عليا. ܒܕܐܗܐ ܒܪܢܫܐ ܠܐ ܬܚܡܘܢܐ ܝܠܗ. ܪܒܐ ܡܢܘܟܘܢ ܐܒܗ̈ܐ، ܪܒܐ ܡܢܢ ܐܒܗ̈ܐ، ܐܝܢܝ ܕܝܢܐ ܐܕܝܘܡ ܠܐܟܐ ܘܐܢܝ ܕܒܫܡܥܐ ܝܢܐ ܓܘ ܕܘܢܝܐ ܐܕܝܘܡ ܕܝܢܐ ܒܚܙܝܐ. ܪܒܐ ܡܢܘܟܘܢ ܐܒܗ̈ܐ ܬܚܡܢܝܬܘܢ ܐܚܢܢ ܒܬ ܒܢܚ، ܒܬ ܡܩܡܚ ܩܕ ܫܒܩܚ ܠܗ ܟܠ ܡܢܕܝ ܩܐ ܒܢܘܢ̈ܢ، ܩܐ ܒܢܬ̈ܢ. ܪܒܐ ܓܗ̈ܐ ܐܝܐ ܐܡܪܚ ܠܗ، ܫܒܩܚ ܠܗ ܟܠ ܡܢܕܝ ܩܐ ܒܢܘܢ̈ܢ ܒܢܬ̈ܢ. ܐܢܐ ܒܬ ܦܠܚܢ، ܒܬ ܟܫܚܢ، ܙܘܙܝ، ܕܘܠܬܝ، ܒܬܝ، ܟܠ ܡܢܕܝ ܕܐܝܬ ܠܝ ܒܬ ܫܒܩܢ ܠܗܘܢ ܩܐ ܒܢܘܢܝ، ܩܐ ܒܢܬܝ. ܐܝܢܐ يا رب ܐܢܬ ܗܝܟ ܓܢܘܟ، ܐܝܟ ܚܕ ܒܒܐ، ܐܝܟ ܚܕ ܒܒܐ ܬܚܡܘܢܐ ܝܘܬ ܐܢܬ ܡܘܕܝ ܝܘܬ ܒܩܢܝܐ ܩܐ ܓܢܘܟ ܓܘ ܚܝ̈ܐ ܐܒܕܝܢܝ̈ܐ؟ ܡܘ ܒܬ ܥܒܕܝ ܠܢ ܒܢܘܢ̈ܢ؟ ܡܘ ܒܬ ܥܒܕܝ ܠܢ ܒܢܬ̈ܢ؟ يا رب ܒܢܘܢܘܟܘܢ ܒܢܬܘܟܘܢ ܡܨܝ ܟܠܝ ܩܡ ܦܪܨܘܦܐ ܕܝܫܘܥ ܡܫܝܚܐ ܒܝܘܡܐ ܕjudgment، ܒܝܘܡܐ ܕܕܝܘܢ، ܒܝܘܡܐ ܕܕܝܢܘܢܐ، ܩܕ ܐܡܪܝ ܩܐ ܡܪܢ، ܝܐ ܡܪܢ، ܫܒܘܩ ܠܗ ܒܒܝ ܝܢ ܫܒܘܩ ܠܗ ܝܡܝ ܣܒܒ ܫܒܝܩܝ ܝܗܘܐ ܒܝܬܐ ܥܠ ܦܬܐ ܕܐܪܥܐ. ܟܠ ܚܕ ܒܪܢܫܐ ܡܘܚܒ̈ܝ ܓܘܘܒ ܡܢ ܦܘܡܐ ܕܓܢܗ ܒܬ ܝܗܒܠ ܠܗ. ܠܐ ܬܚܡܢܚ ܐܕܝܘܡ ܩܕ ܡܬܚ ܡܘܕܝ ܩܐ ܒܢܘܢ̈ܢ ܩܐ ܒܢܬ̈ܢ. ܐܝ ܪܒܐ ܨܦܝܝ ܝܠܗ ܩܕ ܥܒܕܚ ܠܗ. ܐܝܢܐ ܬܚܡܢܬ ܐܢܬ ܐܝܟ ܚܕ ܒܒܐ، ܐܢܬ ܡܘܕܝ ܝܘܬ ܒܢܝܐ ܩܐ ܓܢܘܟ ܓܘ حياة أبدية، ܓܘ ܚܝ̈ܐ ܐܒܕܝܢܝ̈ܐ. ܡܘܕܝ ܝܘܚ ܒܩܢܝܐ ܩܐ ܓܢܢ؟ ܡܬܘܒܐ ܝܘܚ ܚܙܝܢܐ، ܠܐ ܝܘܚ ܡܬܘܒܐ ܚܙܝܢܐ؟ ܟܐ ܦܠܚܚ ܓܘ ܕܐܗܐ ܕܘܢܝܐ ܕܘܙ، ܟܐ ܟܫܚܚ ܓܘ ܕܐܗܐ ܕܘܢܝܐ، ܟܐ ܒܢܚ ܓܘ ܕܐܗܐ ܕܘܢܝܐ. ܗܡܫܐ ܬܚܡܢ ܒܪܢܫܐ ܓܘ ܕܐܗܐ ܕܘܢܝܐ ܩܕ ܕܐܟܝ ܬܪܣܝܢ ܠܗ ܦܓܪܝ، satisfy ܥܒܕܢ ܠܗ ܦܓܪܐ ܕܝܝ ܡܢ ܐܟܠܬܐ، ܡܢ ܫܬܝܬܐ، ܡܢ ܠܒܫܬܐ، ܡܢ ܙܘܙܐ، ܡܢ ܒܬ̈ܐ، ܡܢ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܪܢܫܐ ܗܝܟ ܬܚܡܢ، ܗܝܟ ܠܐ ܬܚܡܢ ܒspirit ܕܓܢܗ. ܠܐ ܬܚܡܢ ܒܪܢܫܐ ܒܪܘܚܐ ܕܓܢܗ. ܐܕܝܘܡ ܡܝܬ ܠܝ ܐܝܟܐ ܒܬ ܐܙܠܢ؟ ܐܕܝܘܡ ܟܠܢ ܕܝܘܚ ܝܬܝܒܐ ܠܐܟܐ، ܒܩܪܚ ܠܗ ܓܢܢ، ܐܕܝܘܡ ܐܢ ܡܝܬ ܠܟܝ، ܐܕܝܘܡ ܐܢ ܡܝܬ ܠܘܟ، ܘܐܢ ܐܢܐ ܡܝܬ ܠܝ ܐܝܟܐ ܒܬ ܐܙܠܚ؟ ܘܐܝܐ ܝܠܗ ܒܘܩܪܐ ܩܕ ܐܢܐ ܒܝܘܡܐ ܕܬܫܡܫܬܐ ܕܡܢܚܬܐ ܘܕܝܥܐ ܩܡ ܐܡܪܢ ܠܗ. ܡܘܕܝ ܬܚܡܘܢܐ ܝܠܗ ܒܪܢܫܐ؟ ܠܐܝܟܐ ܒܬ ܐܙܠܚ؟ ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܕܝܘܡ ܓܘ ܬܠܬܐ ܩܪ̈ܝܢܐ ܕܩܪܝܐ ܠܢ ܓܘ ܕܐܗܐ ܪܙܐ ܩܕܝܫܐ. ܦܝܫܠܗ ܩܪܝܐ ܩܐ ܕܝܢ ܡܢ ܟܬܒܐ ܕتكوين، سفر التكوين، ܝܢ Genesis، ܝܢ ܒܪܝܬܐ، ܩܦܠܐܘܢ ܕ7. ܒܚܙܝܐ ܝܘܚ ܕܐܟܝ ܐܠܗܐ ܡܝܬܘܝܐ ܝܠܗ ܛܘܦܢܐ، ܡܝܬܘܝܐ ܝܠܗ طوفان، ܡܝܬܘܝܐ ܝܠܗ flood. ܘܐܝܢܝ ܒܬ ܚܙܝܬܘܢ ممكن ܐܕܝܘܡ ܡܘܬܒܐ ܝܘܢ ܐܗܐ عنوان ܠܐܟܐ، ܩܕ ܐܡܪܐ ܝܘܢ ܟܪܘܙܘܬܝ ܒܬ ܒܢܢ ܠܗ ܡܢ ܛܘܦܢܐ ܠܨܠܝܒܐ، ܟܠܫܬܐ ܕܒܪܢܫܐ، ܟܘܬܫܐ ܕܒܪܢܫܐ، ܘܦܘܪܩܢܐ ܕܐܠܗܐ. ܝܥܢܝ من الطوفان إلى الصليب، صراع الإنسان وخلاص الله. ܐܠܗܐ ܡܘܝܐ ܠܗ ܛܘܦܢܐ. ܒܬ ܩܪܝܬܘܢ ܠܗ ܓܘ كتاب المقدس، ܓܘ ܟܬܒܐ ܩܕܝܫܐ، ܐܠܗܐ ܡܘܝܐ ܠܗ flood. ܘܟܠ ܡܢܕܝ ܒܐܡܪܐ ܡܘܟܣܐ ܠܗ. ܟܠ ܛܘܪܐ ܪܡܐ، ܐܢܝ ܕܗܡܠܝܐ، ܚܙܝܬܘܢ ܛܘܪ̈ܢܐ ܕܗܡܠܝܐ، ܝܠܗ peak ܕܝܗ، pinnacle ܕܝܗ، ܟܐ ܡܛܐ ܗܠ 33,000 ممكن قدم. ܪܫ ܕܐܢܝ ܘܠܥܠ ܡܢ ܕܐܢܝ ܡܝ̈ܐ ܟܪܝܚܐ ܝܗܘܐ. ܐܠܗܐ ܡܘܝܐ ܠܗ ܛܘܦܢܐ. ܝܥܢܝ ܫܡܝܐ ܘܐܪܥܐ ܫܘܪܐ ܠܗ ܡܝ̈ܐ ܡܨܠܘܝܐ. ܩܡܘ؟ ܒܘܬ ܚܛܝܬܐ ܕܒܪܢܫܐ. ܣܒܒ ܐܠܗܐ ܠܐ ܡܚܒ ܠܗ ܚܛܝܬܐ. ܐܠܗܐ ܟܐ ܪܚܡ ܘܟܐ ܡܚܒ ܠܚܛܝ̈ܐ، sinners، خطاة، ܐܝܢܐ ܚܛܝܬܐ ܟܐ ܣܢܝ ܠܗ. ܩܐ ܒܘܬ ܕܐܗܐ ܚܛܝܬܐ ܫܝܦܐ ܠܗ ܡܢ ܦܬܐ ܕܐܪܥܐ. ܒܡܘܕܝ؟ ܒܕܗܘ ܛܘܦܢܐ ܕܩܡ ܡܝܬܐ ܠܗ. ܐܝܢܐ ܡܢܝ ܦܝܫ ܠܗ ܦܪܝܩܐ ܓܘܗ؟ ܚܙܝܐ ܝܘܚ ܟܬܒܐ ܩܕܝܫܐ ܗܡܙܘܡܐ ܝܠܗ ܒܐܡܪܐ ܒܣ ܬܡܢܝܐ ܓܢܬ̈ܐ ܐܚܟܝ. ܢܘܚ ܘܟܠܦܬܗ ܘܝܠܘܗ. ܐܠܗܐ ܩܡ ܡܥܒܪ ܠܗܘܢ ܓܘ ܚܕ فلك، ܩܡ ܡܥܒܪ ܠܗܘܢ ܓܘ ܚܕ سفينة، ܩܡ ܡܥܒܪ ܠܗܘܢ ܓܘ ܚܕ ܩܒܘܬܐ، ܝܐܡܪܝ ܠܗ ܒܠܫܢܐ ܕܝܢ، ܝܢ ark. ܚܕ ܒܢܝܢܐ ܕممكن ܐܝܟ ܕܐܘܐ ܘܚܕܟܡܐ ܒܘܫ ܓܘܪܐ. ܐܠܗܐ ܐܡܝܪܗ ܒܬ ܥܒܪܬ ܓܘܗ، ܬܡܢܝܐ ܓܢܬ̈ܐ. ܡܢ ܟܠܗ ܐܢ ܐܢܫ̈ܐ ܕܝܗܘܘ ܬܡܐ ܐܠܗܐ ܩܐ ܕܐܢܝ ܓܘܒܝ ܠܗ. ܣܒܒ ܝܗܘܐ ܡܗܘܡܢܐ ܒܝܗ. ܩܡ ܡܥܒܪ ܠܗܘܢ ܓܘܗ، ܬܪ̈ܥܢܐ ܦܝܫ ܠܗܘܢ ܡܘܟܣܐ ܘܐܬܐ ܠܗܘܢ ܡܝ̈ܐ. ܘܟܠܗ ܦܘܚ̈ܐ، ܘܟܠܗ ܡܛܪ̈ܬܐ، ܘܟܠܗ ܓܪ̈ܓܡܝܬܐ ܕܫܡܝܐ ܘܐܪܥܐ ܕܝܗܘܐ ܒܡܚܝܐ، ܒܩܝܬܐ ܝܗܘܐ ܒܕܗܘ فلك، ܒܩܝܬܐ ܝܗܘܐ ܒܕܗܝ سفينة، ܒܩܝܬܐ ܝܗܘܐ ܒܕܗܝ ark، ܐܝܢܐ ܗܝܟ ܡܢܕܝ ܠܐ ܝܗܘܐ ܒܐܬܝܐ ܠܢܘܚ ܘܠܕܐܢܝ ܫܒܥܐ ܓܢܬ̈ܐ ܕܝܗܘܐ ܡܢܗ. ܟܠ ܡܢܕܝ ܒܡܚܝܐ ܝܗܘܐ ܠܕܗܝ فلك. ܘܗܘ فلك، ܗܘ ark، ܗܝ ܓܡܝ، ܗܝ ܩܒܘܬܐ، ܝܗܘܐ ܪܡܙܐ ܕܗܝ ܡܟܣܬܐ ܕܡܬܝ ܗܘܐ ܠܗ ܓܘ ܠܘܝ̈ܐ، ܩܦܠܐܘܢ ܕ16، ܒܬ ܩܪܝܬܘܢ ܠܗ، ܐܝ ܡܟܣܝ ܗܘܐ ܠܗ ܐܢ tabernacle ܐܝܬ ܗܘܐ ܓܘܗ، ܡܬܝ ܗܘܐ ܠܗ ܚܕ ܡܟܣܬܐ، ܝܗܘܐ، ܘܐܝ ܡܪܨܝ ܗܘܐ ܕܡܐ، ܝܗܘܐ ܪܡܙܐ ܩܕ ܠܦܘܪܩܢܐ ܕܝܫܘܥ ܡܫܝܚܐ ܒܬ ܥܒܕ ܗܘܐ ܠܗ. ܕܐܟܝ ܕܗܝ ܩܒܘܬܐ ܐܝܟ ܕܐܡܝܪܝ، ܗܘ ark، ܟܠܗ ܐܢ ܠܦ̈ܐ ܕܡܝ̈ܐ ܐܬܐ ܠܗܘܢ ܒܪܝܫܗ، ܕܝܗܘܐ ܪܡܙܐ ܠܝܫܘܥ ܡܫܝܚܐ، ܗܕܟܐ ܐܕܝܘܡ ܡܪܢ ܝܫܘܥ ܡܫܝܚܐ، ܟܠܗ ܚܛܝܬܐ ܕܒܪܢܫܐ، ܟܠܗ ܚܛܝܬܐ ܕܒܪܢܫܐ ܩܡ ܫܩܠ ܠܗ ܥܠ ܦܓܪܐ ܕܓܢܗ، ܩܡ ܛܥܢ ܠܗ ܥܠ ܩܝܣܐ ܕܙܩܝܦܐ، ܘܡܢ ܓܒܐ ܕܐܚܟܝ ܦܪܩ ܗܘܐ ܬܡܢܝܐ ܓܢܬ̈ܐ، ܐܕܝܘܡ ܦܘܪܩ ܠܗ ܟܠܗ ܥܠܡܐ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. So ܩܦܠܐܘܢ 7 ܕGenesis ܝܢ تكوين، ܒܬ ܚܙܚ ܠܗ ܗܡܙܘܡܐ ܒܣ ܕܛܘܦܢܐ. ܚܪܬܐ ܐܝܡܢ ܕܩܪܝܐ ܝܘܚ ܐܕܝܘܡ ܓܘ ܦܘܠܘܣ ܫܠܝܚܐ ܒܚܙܝܐ ܝܘܚ ܪ̈ܗܘܡܝܐ ܩܦܠܐܘܢ ܕ7 ܐܘܦ ܗܘ، ܒܚܙܝܐ ܝܘܚ ܩܕ ܦܘܠܘܣ ܫܠܝܚܐ ܒܥܒܪܐ ܝܠܗ ܐܘܦ ܗܘ ܓܘ ܚܕ ܟܘܬܫܐ، ܐܝܢܐ ܚܕ ܟܘܬܫܐ ܕܓܘܝ ܕܝܠܗ ܕܚܛܝܬܐ. ܦܘܠܘܣ ܫܠܝܚܐ ܡܢ ܝܗܘܕܝܐ ܕܒܝܩܐ ܒܣܦܝܢܘܝܬ̈ܐ، ܒتقاليد، ܒtraditions، ܕܝܗܘܐ ܩܝܡܐ ܓܘܝܗܝ، ܒܐܬܝܐ ܝܠܗ ܗܘܝܐ ܝܠܗ ܚܕ ܐܢܫܐ ܡܫܝܚܝܐ، ܗܡܙܘܡܐ ܝܠܗ ܒܐܡܪܐ ܝܠܗ ܐܢܐ ܗܘ ܡܢܕܝ ܕܒܣܡܐ ܠܗ، ܐܡܪܚ ܗܘ ܡܢܕܝ ܕܝܠܗ ܛܒܐ ܠܐ ܡܨܝܬ ܥܒܕܢ ܠܗ، ܐܠܐ ܗܘ ܡܢܕܝ ܕܝܠܗ ܚܪܒܐ ܠܕܗܘ ܒܥܒܕܐ ܝܘܢ. ܐܗܐ ܩܡܘܕܝ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ؟ ܣܒܒ ܒܚܙܝܐ ܝܠܗ ܐܝܬܢ ܚܕ ܦܠܫܐ، ܐܝܬܢ ܚܕ ܦܠܫܐ ܒܝܠ ܦܓܪܐ ܘܒܝܠ ܪܘܚܐ. ܦܓܪܐ ܗܠܐ ܒܓܘ ܢܡܘܣܐ، ܓܘ شريعة ܒܚܝܐ ܝܠܗ. ܠܐ، ܐܡܪܚ ܥܝܢܐ ܡܓܒܐ ܕܥܝܢܐ ܘܟܟܐ ܡܓܒܐ ܕܟܟܐ، ܘܢܡܘܣܐ ܟܠ ܡܢܕܝܢ̈ܐ ܕܝܗܘܐ ܡܘܫܐ ܝܗܘܘ. ܐܝܢܐ ܡܢ ܓܘܐ ܒܐܡܪܐ ܒܚܝܐ ܝܘܢ ܓܘ ܚܕ ܢܡܘܣܐ ܐܚܪܢܐ، ܚܕ ܢܡܘܣܐ ܪܘܚܢܝܐ، ܐܝܢܝ ܕܡܫܝܚܐ ܐܡܝܪܗ ܡܢܝ ܕܡܚܝ ܠܘܟ ܥܠ ܕܐܗܐ ܦܬܘܟ ܡܚܕܪ ܗܝ ܐܚܪܬܐ. ܒܚܝܐ ܝܘܢ ܗܕܝܐ ܒܐܡܪܐ ܠܐ ܐܢܐ ܐܠܐ ܡܫܝܚܐ ܒܚܝܐ ܝܠܗ ܓܘܝ، ܐܝܢܐ ܒܦܓܪܐ ܘܒܪܘܚܐ ܐܢܐ ܐܝܬ ܠܝ ܚܕ ܦܠܫܐ، ܚܕ ܦܠܫܐ ܐܝܬ ܠܝ. So ܐܗܐ صراع، ܐܗܐ ܟܘܬܫܐ، ܐܗܐ strife ܕܝܗܘܐ ܦܘܠܘܣ ܫܠܝܚܐ ܒܚܝܐ ܓܘܗ، ܝܗܘܐ ܩܐ ܕܝܗ ܒܚܙܝܐ ܝܗܘܐ ܩܕ ܪܒܐ ܪܒܐ ܙܚܡܬ ܝܠܗ. ܐܝܢܐ ܒܐܡܪܐ ܝܠܗ ܫܟܘܪܐ ܝܘܢ ܠܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܢܐ ܒܦܓܪܝ ܒܚܝܐ ܝܘܢ ܒܠܟܐ ܒܕܗܘ ܢܡܘܣܐ، ܐܝܢܐ ܡܢ ܓܘܝ ܐܢܐ ܒܚܝܐ ܝܘܢ ܒܢܡܘܣܐ ܪܘܚܢܝܐ ܕܝܫܘܥ ܡܫܝܚܐ ܩܡ ܡܚܒ ܠܝ ܘܡܝܬ ܠܗ ܒܘܬ ܚܛܪ ܕܝܝ. ܚܪܬܐ ܐܝܡܢ ܒܐܬܝܐ ܝܘܚ ܠܐܘܢܓܠܝܘܢ، ܒܚܙܝܐ ܝܘܚ ܬܡܐ ܡܢܕܪܫ ܩܕ ܡܫܝܚܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܕܙܩܝܦܘܬܗ، ܒܬ ܐܙܠ ܩܕ ܡܐܬ، ܒܬ ܐܙܠ ܠܙܩܝܦܐ، ܒܬ ܡܐܬ ܒܘܬ ܚܛܪ ܕܒܪܢܫܐ. ܐܝܢܐ ܗܪ ܕܗܝ ܥܕܢܐ ܒܚܙܝܐ ܝܘܚ ܩܕ ܬܠܡܝ̈ܕܐ ܒܐܬܝܐ ܝܢܐ ܝܡܐ ܕܒܢܘܢ̈ܐ ܕܙܒܕܝ، ܬܪܝ ܡܢ ܬܠܡܝ̈ܕܐ ܕܡܪܢ، ܒܐܡܪܐ ܝܠܗ ܒܥܝܢ ܡܢܘܟ ܚܕ ܡܢܕܝ. ܡܫܝܚܐ ܒܐܡܪܐ ܡܘܕܝ ܒܥܝܬ؟ ܒܐܡܪܐ ܡܘܪ ܘܦܩܘܕ ܩܕ ܐܢܝ ܬܪܝ ܒܢܘܢ̈ܝ ܝܬܒܝ ܚܕ ܡܢ ܝܡܝܢܘܟ ܘܚܕ ܡܢ ܣܡܠܘܟ ܓܘ ܡܠܟܘܬܘܟ. ܣܒܒ ܝܡܐ ܕܙܒܕܝ ܘܬܠܡܝ̈ܕܐ ܚܫܝܒܐ ܝܗܘܘ ܘܒܚܫܒܐ ܝܗܘܘ ܩܕ ܡܫܝܚܐ ܐܬܝܐ ܝܠܗ ܒܬ ܗܘܐ ܡܠܟܐ ܓܘ ܐܘܪܫܠܡ، ܘܒܬ ܦܪܩ ܠܗܘܢ ܡܢ ܪ̈ܗܘܡܝܐ، ܡܢ حكومة الرومانية، إمبراطورية الرومانية، ܘܡܫܝܚܐ ܒܬ ܗܘܝ ܠܗ ܡܠܟܘܬܐ، ܘܒܬ ܗܘܝ ܠܗ وزراء، ܒܬ ܗܘܝ ܠܗ ministers، ܘܒܬ ܡܬܒ ܬܡܐ ܐܘܐ ܘܫܡܥܘܢ ܟܐܦܐ ܘܐܚܪܢܐ ܘܐܚܪܢܐ. ܠܐ ܝܗܘܐ ܒܝܕܥܝܐ ܩܕ ܡܫܝܚܐ ܗܡܙܘܡܐ ܝܠܗ ܒܣ ܕܚܕܐ ܡܠܟܘܬܐ ܠܐ ܝܠܗ ܐܪܥܢܝܬܐ. ܗܡܙܘܡܐ ܝܠܗ ܒܣ ܕܚܕ kingdom ܕܝܠܗ ܓܘ ܫܡܝܐ، ܠܐ ܝܠܗ ܠܦܬܐ ܕܐܪܥܐ. So ܬܠܡܝ̈ܕܐ ܒܚܙܝܐ ܝܘܚ ܛܘܝܐ ܝܢܐ ܒܬܪ ܚܕ ܕܘܙܘܬܐ، ܛܘܝܐ ܝܢܐ ܒܬܪ ܚܩܪܐ ܒܛܝܠܐ ܕܒܪܢܫܐ. ܛܘܝܐ ܝܢܐ ܒܬܪ ܚܩܪܐ ܕܓܢܝܗܝ، ܒܥܝ ܗܘܝ ܠܗܘܢ ܫܘܦܢ̈ܐ ܘمناصب. ܘܐܕܝܘܡ ܥܠܡܐ ܟܠܗ ܡܢ ܒܬܪ ܕܐܗܐ ܡܢܕܝ ܒܚܙܝܐ ܝܘܚ ܦܘܠܓ̈ܐ ܘܦܠܫ̈ܐ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܬܪ ܚܛܪ ܕمناصب. ܐܝܢܐ ܡܫܝܚܐ ܩܡ ܡܢܚܣ ܠܗܘܢ ܩܐ ܬܠܡܝ̈ܕܗ ܒܚܕ ܦܨܠܐ، ܝܢ ܗܘ ܐܚܪܢܐ، ܕܐܡܝܪܗ: ܐܘ ܕܓܘܘܟܘܢ ܒܥܐ ܗܘܐ ܓܘܪܐ، ܒܥܐ ܗܘܐ ܪܡܐ، ܒܥܐ ܗܘܐ ܠܗ ܫܘܦܐ ܥܠܝܐ، ܓܪܓ ܨܠܐ ܘܗܘܐ ܗܘ ܡܫܡܫܢܐ. ܡܫܡܫܢܐ، ܐܝܡܢ ܕܐܡܪܚ ܫܡܫܐ، ܝܥܢܝ ܚܕ servant. ܝܥܢܝ ܚܕ ܚܠܡܬܟܪ، ܥܒܕ service، ܥܒܕ ܚܠܡܬ. ܒܥܝܬܘܢ ܪܡܝܬܘܢ ܓܪܓ ܨܠܝܬܘܢ. ܘܐܗܐ ܡܢܕܝ ܩܡ ܚܙܚ ܠܗ ܓܘ ܝܫܘܥ ܡܫܝܚܐ. ܠܐ ܐܚܟܝ ܩܡ ܡܠܦ ܠܗ ܩܐ ܕܝܢ، ܐܠܐ ܩܡ ܚܙܚ ܠܗ ܓܘ ܝܫܘܥ ܡܫܝܚܐ. ܐܝܡܢ ܐܬܐ ܠܗ ܥܒܪܗ ܠܐܘܪܫܠܡ، ܠܐ ܥܒܪܗ ܒܦܝܛܘܢ̈ܐ، ܘܠܐ ܥܒܪܗ ܒܣܘܣܘ̈ܬܐ ܘܥܪܒܢ̈ܐ ܕܕܗܒܐ، ܐܝܟ ܕܝܠܗ ܡܠܟܐ ܕEngland ܝܥܒܪ. ܠܐ. ܐܬܐ ܠܗ ܥܠ ܚܨܐ ܕܚܡܪܐ. ܐܬܐ ܠܗ ܥܒܪܗ ܓܘ ܐܘܪܫܠܡ. ܘܐܝܡܢ ܡܢ ܩܕܡ ܫܒܩ ܗܘܐ ܩܐ ܬܠܡܝ̈ܕܗ، ܟܦ ܠܗ، ܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ. ܘܐܝܟ ܕܗܡܫܐ ܐܢܐ ܝܡܪܢ، ܗܝ ܕܘܟܐ ܒܘܫ ܟܘܦܬܐ ܓܘ ܦܓܪܐ ܕܒܪܢܫܐ، ܗܝ ܕܘܟܐ ܒܘܫ ܟܘܦܬܐ، ܒܨܘܪܬܐ ܓܘ ܦܓܪܐ ܕܒܪܢܫܐ، ܝܠܗ foot ܕܝܗ، ܝܠܗ قدم ܕܝܗ، ܝܠܗ ܐܩܠܐ ܕܝܗ. ܡܫܝܚܐ ܠܬܡܐ ܨܠܐ ܠܗ. ܠܬܡܐ ܨܠܐ ܠܗ. ܟܦ ܠܗ، ܚܘܠܠ ܠܗ ܐܩܠܐ ܕܬܠܡܝ̈ܕܗ. ܐܢ ܐܢܐ ܝܘܢ ܪܒܝܘܟܘܢ، ܐܝܟ ܒܐܡܪܐ ܝܬܘܢ ܘܝܘܢ، ܐܢ ܝܘܢ ܐܢܐ ܓܘܪܐ ܓܘܘܟܘܢ ܘܝܘܢ، ܘܐܢ ܝܘܢ ܐܠܗܐ ܓܘܘܟܘܢ ܘܝܘܢ ܘܠܒܝܫܐ ܝܘܢ ܐܢܫܘܬܐ، ܐܢܐ ܨܠܐ ܠܝ ܚܘܠܠ ܠܝ ܐܩܠܬܘܟܘܢ. ܐܚܬܘܢ ܙܐ ܗܘ ܡܢܕܝ ܓܪܓ ܥܒܕܝܬܘܢ. ܐܕܝܘܡ ܐܬܚ ܒܩܪܚ ܠܗ ܐܗܐ ܒܘܩܪܐ. ܡܢܝ ܡܢ ܒܪܢܫܐ ܡܨܝܐ ܝܠܗ ܩܕ ܨܠܐ ܟܐܦ ܘܚܠܠ ܐܩܠܐ ܕܚܕ ܕܗܘ ܐܚܪܢܐ؟ ܐܢܐ ܠܐ ܝܘܢ ܒܐܡܪܐ ܩܕ ܫܩܠܚ ܡܝܐ ܘܚܠܚ ܐܩܠܐ ܕܚܕ ܕܗܘ ܐܚܪܢܐ، ܠܐ. ܐܠܐ ܢܝܫܐ ܝܠܗ ܩܕ ܡܫܝܚܐ ܡܠܘܦܐ ܝܠܗ ܟܡܐ ܡܢ ܒܪܢܫܐ ܐܕܝܘܡ ܡܨܝܐ ܝܠܗ ܩܕ ܟܐܦ ܐܡܪ ܩܐ ܐܚܘܢܗ ܝܢ ܩܐ ܚܬܗ ܝܢ ܩܐ ܚܙܡܗ ܝܢ ܩܐ ܐܢܫܗ ܐܡܪ، ܐܘܦ ܐܢ ܝܘܬ ܡܘܟܪܒܝ ܐܢܐ ܦܚܘܠܘܟ ܝܘܢ. ܐܢܬ ܝܘܬ ܐܚܘܢܝ، ܐܢܬ ܝܘܬ ܚܬܝ، ܝܘܬ ܚܬܝ. ܟܡܐ ܡܢܢ ܒܟܝܦܐ ܝܘܚ ܩܕ ܨܠܚ ܡܟܦܚ ܠܗ ܓܢܢ ܩܕ ܛܠܒܚ ܦܚܠܬܐ ܚܕ ܡܢ ܕܗܘ ܐܚܪܢܐ؟ ܗܠ ܠܐ ܐܡܪܐ ܩܕ ܨܠܚ ܚܠܚ ܐܩܠܐ ܕܚܕ ܕܗܘ ܐܚܪܢܐ. ما شاء الله ܟܠܢ ܐܝܬܠܢ ܗܡܡܐ ܘܝܘܪܚ ܨܚܚ. ܐܠܐ ܟܡܐ ܒܟܝܦܐ ܝܘܚ ܩܕ ܐܡܪܚ ܩܐ ܕܗܘ ܕܒܪܩܘܒܠܢ ܝܠܗ، ܐܘܦ ܐܢ ܝܘܬ ܒܐܝܕܐ ܐܢܬ ܚܠܛܐ ܒܝܝ، ܐܘܦ ܐܢ ܝܘܬ ܐܢܬ ܡܘܟܪܒܝ، ܐܘܦ ܐܢ ܝܘܬ ܐܢܬ ܣܘܪܐ ܩܐ ܕܝܝ، ܐܘܦ ܐܢ ܝܘܬ ܐܢܬ ܙܘܙܝ ܫܩܝܠܗ، ܐܘܦ ܐܢ ܝܘܬ ܐܢܬ ܙܠܝܡܐ ܥܠܝ، ܐܝܢܐ ܐܢܐ ܒܫܡܐ ܕܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܝ، ܕܟܦ ܠܗ ܚܘܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ، ܐܢܐ ܒܐܡܪܐ ܝܘܢ ܐܚܘܢܝ ܝܘܬ، ܦܚܠ ܠܝ، ܘܐܢܐ ܦܚܘܠܘܟ ܝܘܢ. ܡܨܚ؟ ܘܚܪܬܐ، ܐܝܡܢ ܕܐܬܢ ܐܢܐ ܓܘ ܥܕܬܐ، ܝܐܬܢ ܓܘ ܥܕܬܐ ܝܥܒܪܢ، ܡܚܢ ܓܘ ܨܕܪܝ، ܐܢܫ̈ܐ ܒܬ ܚܙܝ ܠܝ ܒܐܡܪܝ ܘܐܘ، ܟܡܐ ܐܢܫܐ ܨܦܝܝ ܝܠܗ ܐܗܐ ܐܢܫܐ، ܟܡܐ ܐܢܫܐ ܡܗܘܡܢܐ ܝܠܗ. ܐܝܢܐ ܡܗܘܡܢܘܬܐ ܝܕܥܝܬܘܢ ܓܘ ܡܘܕܝ ܝܠܗ؟ ܐܝܡܢ ܕܚܕ ܒܪܢܫܐ ܐܡܪܬ ܩܐ ܕܝܗ، ܝܢ ܐܡܪܬ ܩܐ ܕܝܗ، ܐܗܐ ܫܘܠܐ ܚܠܛܐ ܝܠܗ، ܬܐ ܨܠܝ ܛܠܘܒ ܦܚܠܬܐ. ܬܡܐ ܡܒܝܢ ܗܘ ܐܢܫܐ ܡܗܘܡܢܐ ܝܠܗ ܝܢ ܠܐ ܝܠܗ ܡܗܘܡܢܐ. ܬܐ ܨܠܝ ܛܠܘܒ ܦܚܠܬܐ. ܗܠܒܬ، ܐܝܟ ܒܪܢܫܐ ܗܡܙܡܚ، ܓܘ philosophy ܕܒܪܢܫܐ، ܓܘ psychology ܕܒܪܢܫܐ، ܓܘ ܬܚܡܢܬܐ ܕܒܪܢܫܐ، ܗܡܫܐ ܐܝܬܢ ܓܘܪܘܬܐ. ܐܢܐ ܗܡܫܐ ܓܪܓ ܗܘܢ ܪܡܐ. ܐܢܐ ܛܠܒܢ ܦܚܠܬܐ؟ There is no way ܐܢܐ ܛܠܒܢ ܦܚܠܬܐ. ܠܐ ܐܡܪܚ ܠܗ ܐܝܐ. ܗܡܫܐ ܐܡܪܚ ܠܗ. أصلاً مستحيل ܐܢܐ ܛܠܒܢ ܦܚܠܬܐ ܡܢܗ، ܝܢ ܛܠܒܢ ܦܚܠܬܐ ܡܢܗ. ܘܚܪܬܐ ܒܐܡܪܐ ܝܘܢ، ܐܬܢ ܒܩܪܒܢ ܩܘܪܒܢܐ ܘܦܠܛܢ، ܘܪܒܐ ܓܗ̈ܐ ܐܝܟ ܕܐܡܪܢ، ܥܕܬܢ ܘܥܕܬ̈ܐ ܟܠܗ ܓܘ ܕܘܢܝܐ ܟܠܗ، ܥܕܢܐ ܕܫܠܡܐ ܝܘܚ ܝܬܝܒܐ ܟܠܢ ܓܘ ܥܘܡܪܐ، ܫܠܡܐ ܝܐܬܐ ܡܢ ܐܠܗܐ ܩܕܡܝܬܐ، ܩܐ ܟܗܢܐ، ܩܐ ܫܡܫܐ، ܟܐ ܦܐܫ ܦܘܠܝܐ ܩܐ ܥܠܡܐ. ܪܒܐ ܓܗ̈ܐ ܐܢܐ ܫܠܡܐ ܒܫܩܠܢ، ܝܐܡܪ ܫܠܡܐ ܕܡܫܝܚܐ ܝܠܗ، ܐܝܢܐ ܝܕܥܢ ܗܘ ܕܦܢܝ ܡܢܝ ܝܠܗ، ܠܐ ܝܗܒܢ ܫܠܡܐ ܩܐ ܕܝܗ. ܝܥܢܝ ܕܦܢܝ ܡܢܝ ܝܠܗ، ܠܐ ܝܗܒܢ ܫܠܡܐ ܩܐ ܕܝܗ. أتحفظ، ܠܐ ܝܗܒܢ. ܘܚܪܬܐ ܒܬ ܐܡܪܢ ܩܐ ܓܢܝ ܩܕ ܐܢܐ ܝܘܢ ܡܗܘܡܢܐ، ܝܘܢ ܨܦܝܝ. ܡܘܚܒ̈ܝ، ܡܫܝܚܐ ܒܦܘܡܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܠܗܐ ܠܐ ܦܐܫ ܥܘܠܕܝܐ. ܗܝܟ ܥܕܢܐ ܒܐܠܗܐ ܠܐ ܡܨܚ ܓܚܟܚ. ܚܣ ܠܝ. ܗܝܟ ܥܕܢܐ. ܐܠܗܐ ܝܕܥ ܓܘ ܠܒܝ ܡܘܕܝ، ܓܘ ܠܒܘܟ ܡܘܕܝ ܝܬܢ، ܓܘ ܠܒܟܝ ܡܘܕܝ ܝܬܢ. ܘܟܠ ܕܝܢܐ ܒܫܡܥܝܢ. ܗܝܟ ܥܕܢܐ ܐܝܟ ܒܪܢܫܐ ܐܚܢܢ ܠܐ ܡܨܚ ܦܚܠܚ ܚܕ ܗܘ ܐܚܪܢܐ، ܐܠܐ ܐܢ ܐܝܬܢ ܪܘܚܐ ܕܐܠܗܐ ܓܘܢ. ܐܝܓܗ ܕܪܘܚܐ ܕܐܠܗܐ ܓܘܢ ܝܠܗ، ܗܝܓܗ ܒܚܙܝܬ ܠܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܠܐ ܝܘܢ ܐܢܐ ܒܚܝܐ. ܐܢܐ ܒܦܓܪܝ ܡܝܬܐ ܝܘܢ. ܐܠܐ ܡܫܝܚܐ ܒܚܝܐ ܝܠܗ ܓܘܝ. ܐܝܡܢ ܕܐܢܬ ܘܐܢܐ ܣܦܚ ܠܗ ܓܢܢ، entrust ܥܒܕܚ ܠܗ ܓܢܢ ܒܐܝܕܐ ܕܡܫܝܚܐ، ܣܦܚ ܠܗ ܓܢܢ ܒܐܝܕܐ ܕܡܫܝܚܐ، ܐܢܬ ܐܚܪܢܐ ܚܝܘܟ ܠܐ ܝܢܐ ܕܝܘܟ. ܒܚܙܝܬ ܠܗ ܓܢܘܟ ܐܢܬ ܕܠܐ ܦܚܠܬ ܗܘܐ ܗܕܝܐ ܦܚܘܠܐ ܝܘܬ. ܩܡܘܕܝ؟ ܣܒܒ ܡܫܝܚܐ ܝܠܗ ܦܠܚܐ ܓܘܘܟ. ܐܝܢܐ ܐܢ ܡܫܝܚܐ ܠܝܬܢ ܓܘܢ، ܐܢ ܪܘܚܐ ܕܐܠܗܐ ܠܝܬܢ ܓܘܢ، ܒܬ ܚܝܚ ܟܪܝܒܐ ܘܒܬ ܡܝܬܚ ܟܪܝܒܐ. ܘܗܡܫܐ ܐܡܝܪܐ ܝܘܢ ܩܐ ܕܝܘܟܘܢ، ܗܝܟ ܥܕܢܐ ܚܕ ܐܢܫܐ ܕܟܪܝܒܐ ܝܘܬ ܡܢܗ، ܡܘܦܝܫܐ ܠܒܗ، ܡܘܦܝܫܬܐ ܠܒܗ، ܠܐ ܐܬܬ ܒܝܘܡܐ ܕܬܫܡܫܬܐ ܕܝܗ ܫܪܟܬ. ܫܩܘܠ ܠܗ ܡܢܝ، ܠܐ ܐܬܬ ܫܪܟܬ ܒܬܫܡܫܬܐ ܕܝܗ. ܣܒܒ ܐܢ ܓܘ ܚܝܘܬܢ ܠܐ ܦܚܠܚ ܚܕ ܗܘ ܐܚܪܢܐ، ܓܘ ܡܘܬܢ، ܐܘܦ ܐܢ ܐܬܬ ܐܡܪܬ ܒܟܬ ܐܠܗ، ܗܝ ܥܕܢܐ ܠܝܬ ܠܗ ܦܝܕܐ. ܡܘܕܝ ܦܝܕܐ ܝܠܗ ܐܚܪܢܐ؟ ܣܒܒ already ܪܝܕܢ ܐܢܬ ܦܪܝܩܐ ܝܘܬ ܡܢ ܕܐܗܐ ܐܢܫܐ. ܐܗܐ ܐܢܫܐ ܫܒܝܩܘܟ ܝܠܗ ܚܝܫܐ. ܫܒܝܩܘܟ ܝܠܗ، ܒܠܟܐ ܐܢܬ ܠܒܘܟ ܦܝܫܐ ܡܢܗ ܘܗܘ ܠܒܗ ܦܝܫܐ ܡܢܘܟ. So ܡܘܚܒ̈ܝ، ܒܚܬܡܢ ܗܡܙܡܬܝ ܩܕ ܐܡܪܢ، ܐܝܬ ܗܘܐ ܠܢ ܩܒܘܬܐ، ܦܘܠܟ، ܘصراع ܕܦܘܠܘܣ ܫܠܝܚܐ، ܘܐܝܬ ܠܢ ܡܫܝܚܐ ܩܡ ܡܠܦ ܠܢ ܕܐܟܝ ܨܠܚ، ܕܐܟܝ ܟܐܦܚ. So ܐܕܝܘܡ ܒܬ ܒܩܪܚ ܒܘܩܪܢ، ܡܘܕܝ ܝܠܗ ܦܘܠܟ ܕܝܢ ܕܦܪܩܐ ܠܢ؟ ܡܘܕܝ ܝܠܗ ܗܝ ܩܒܘܬܐ ܕܦܪܩܐ ܠܢ؟ ܡܘܕܝ ܝܠܗ ܗܝ ark ܩܕ ܦܪܩܐ ܠܢ؟ So ممكن ܝܠܗ ܩܕ ܚܬܡܚ ܟܠܢ ܩܕ ܐܡܪܚ ܕܐܟܝ ܕܢܘܚ ܥܒܪܗ ܓܘ ܩܒܘܬܐ، ܘܕܐܟܝ ܕܦܘܠܘܣ ܫܠܝܚܐ ܡܘܩܘܚ ܠܗ ܒܛܠܒܐ ܪ̈ܚܡܐ ܘܦܘܪܩܢܐ ܡܢ ܐܠܗܐ، ܐܘܦ ܐܚܢܢ ܐܕܝܘܡ ܦܝܫܐ ܝܘܚ ܟܝܕܐ ܩܕ ܥܒܪܚ ܓܘ ܩܒܘܬܐ ܕܡܫܝܚܐ. ܩܒܘܬܐ ܕܡܫܝܚܐ، ark ܕܡܫܝܚܐ ܝܠܗ ܥܕܬܐ. ܝܠܗ ܥܕܬܐ ܕܝܗ. ܐܗܐ ܥܕܬܐ ܕܐܬܝܬܘܢ ܓܘܗ. ܓܘ ܟܠ ܥܕܬ̈ܐ. ܐܢܐ ܟܣܠܝ ܠܝܬ ܦܘܪܫܢܝܐ. ܟܠ ܥܕܬܐ ܕܥܒܪܬ ܓܘܗ، ܡܟܦܬ ܪܫܘܟ، ܥܒܪܬ ܓܘ ܒܝܬܐ ܕܡܪܝܐ، ܨܠܬ ܨܠܘܬܐ ܡܢ ܠܒܐ، ܐܠܗܐ ܒܬ ܫܡܥ ܠܘܟ. ܙܘܝܣܟܐ ܫܪܟܐ ܒܥܝܬ ܐܙܠܬ، ܟܬܘܠܝܣܟܐ ܒܥܝܬ ܐܙܠܬ، ܐܝܟܐ ܕܒܥܝܬ ܐܙܠܬ، ܨܠܬ ܨܠܘܬܘܟ، ܐܠܗܐ ܒܬ ܫܡܥ ܠܗ ܩܐܠܘܟ. ܣܒܒ ܐܠܗܐ ܓܫܩ ܠܠܒܐ ܕܒܪܢܫܐ، ܠܐ ܓܫܩ ܠܦܓܪܘܟ ܡܘܕܝ ܝܘܬ. ܗܝܟ ܥܕܢܐ ܐܠܗܐ ܠܐ ܓܫܩ ܠܕܐܝܢ. So ܥܒܪܚ ܓܘ ܩܒܘܬܐ ܕܡܫܝܚܐ، ܠܐ ܛܠܒܚ ܚܩܪܐ ܩܐ ܓܢܢ، ܐܠܐ ܕܐܟܝ ܓܘܓܚ ܓܘ ܐܘܪܚܐ ܕܙܩܝܦܐ، ܐܝܬ ܐܢܫܐ ܡܟܦ ܠܗ ܓܢܗ. ܘܕܐ ܨܠܚ ܘܐܡܪܚ: ܝܐ ܐܠܗܢ ܒܣܝܡܐ، ܘܐܢܬ ܝܘܬ ܛܒܐ. ܫܟܘܪܐ ܝܘܚ ܠܘܟ ܝܐ ܐܠܗܢ ܣܒܒ ܐܢܬ ܟܐ ܓܠܬ ܠܗܘܢ ܟܠܗ ܕܘܙܘܝܬ̈ܐ، حقائق ܕܝܢ، ܩܕ ܐܚܢܢ ܠܐ ܦܝܫܚ ܕܝܢܐ. ܟܡܐ ܓܗ̈ܐ ܝܐ ܡܪܝܐ ܐܚܢܢ ܟܠܢ ܪܥܝܫܐ ܝܘܚ ܒܙܒܘܢܘܬܐ ܐܝܟ ܦܘܠܘܣ ܫܠܝܚܐ ܪܥܝܫܐ ܝܠܗ. ܘܟܡܐ ܓܗ̈ܐ ܚܢܝܩܐ ܝܘܚ ܓܘ ܛܘܦܢܐ ܕܐܗܐ ܥܠܡܐ، ܓܘ ܡܝ̈ܐ ܕܐܗܐ ܥܠܡܐ. ܐܝܢܐ ܐܚܢܢ ܗܡܘܢܐ ܝܘܚ ܩܕ ܐܢܬ ܝܘܬ ܩܒܘܬܐ ܩܐ ܕܝܢ، ܐܢܬ ܡܨܬ ܦܪܩܬ ܠܢ، ܘܐܢܬ ܝܘܬ ܣܒܪܐ ܕܝܢ ܓܘ ܟܠܗ ܒܘܪ̈ܢܐ، ܝܢ storms، ܝܢ عواصف ܕܐܬܝ. ܝܐ ܝܫܘܥ ܡܫܝܚܐ، ܡܠܦ ܠܢ ܠܐ ܛܠܒܚ ܚܩܪܐ ܩܐ ܓܢܢ، ܐܠܐ ܓܘܓܚ ܓܘ ܐܘܪܚܐ ܕܡܟܝܟܘܬܐ. ܗܒܠ ܠܢ ܚܕ ܠܒܐ ܕܝܠܗ ܚܕܬܐ، ܥܒܕ ܠܢ ܚܐܪ̈ܐ، ܦܪܩ ܠܢ ܡܢ ܟܠ ܡܢܕܝ ܕܡܪܚܩ ܠܢ ܡܢܘܟ. ܘܚܕ ܡܢܗ ܝܠܗ ܫܘܗܪܢ، ܘܚܕ ܡܢܗ ܝܠܗ ܠܐ ܦܚܠܬܢ ܚܕ ܩܐ ܕܗܘ ܐܚܪܢܐ. ܡܠܦ ܠܢ ܝܐ ܡܪܝܐ، ܐܝܡܢ ܕܠܒܘ̈ܬܢ ܗܘܝ ܙܒܘܢ̈ܐ ܘܐܝܡܢ ܕܢܦܠܚ ܐܢܬ ܡܪܡܬ ܠܢ، ܗܝܪܬ ܠܢ. ܡܩܘܝ ܠܢ ܒܗܝܡܢܘܬܐ، ܘܫܒܘܩ ܠܢ ܕܗܘܚ ܣܗܕ̈ܐ ܩܐ ܕܝܘܟ ܓܘ ܕܐܗܐ ܥܠܡܐ ܕܠܐ ܚܝܚ ܩܐ ܓܢܢ، ܐܠܐ ܒܘܬ ܚܛܪܘܟ ܐܢܬ ܕܩܡ ܡܚܒܬ ܠܢ. ܒܫܡܐ ܕܝܫܘܥ ܡܫܝܚܐ، ܐܡܝܢ.